ທີ່ເທດ ທີ່ແນະນຳຕະຫຼອດໆ ເພື່ອຄວາມບໍ່ປະໝາດໃນຕົວເອງ. ພວກເຮົາມັນເກີດມາຫຼາຍຊາດແລ້ວ ຫຼາຍພົບຫຼາຍຊາດແລ້ວ. ຊາດນີ້ເກີດມາພົບພໍ້ຄຳສອນພຸດທະເຈົ້າ ຫຼັກແນວທາງໃນການທີ່ນຳຕົວເອງອອກຈາກການວຽນວ່າຍຕາຍເກີດ. ມັນກໍມີແລ້ວ ຂຶ້ນຢູ່ກັບໂຕເຮົາເອງ ບໍ່ໄດ້ຂຶ້ນຢູ່ກັບຜູ້ອື່ນເດ້. ພະພຸດທະເຈົ້າເຮົາກໍເປັນແຕ່ພຽງຜູ້ບອກທາງ ເພິ່ນກໍເວົ້າ ເພິ່ນກໍສະແດງບຸບພະກຳຂອງໂຕເພິ່ນເອງມາໃຫ້ພວກເຮົາຟັງ ສະແດງປະສົບການເພິ່ນເອງ ຊີວິດຈິງເພິ່ນເອງ. ບາງຊາດກໍຕົກນະລົກ ບາງຊາດເປັນເປລດ ບາງຊາດກໍເປັນເດຍລະສານ ເປັນສັດໄປເບິດທຸກຊະນິດ ແຕ່ວ່າບໍ່ເຄີຍນ້ອຍກວ່ານົກກະຈິບ ແລ້ວກໍບໍ່ເຄີຍໃຫຍ່ກວ່າປາວານ ບໍ່ໃຫຍ່ເຖິງປາວານ ຈັ່ງຊີ້ ເປັນປາສະຫຼາມ ຈັ່ງຊີ້ ຄືທີ່ເວົ້າເລື່ອງອະດີດຕະຊາດຕ່າງໆໃຫ້ຟັງຈັ່ງຊີ້. ພວກເຮົານັ້ນຊິສະຫຼົດໃຈບໍ່? ເຮົາເຄີຍເກີດເປັນກົບ ເປັນປາ ເປັນຂຽດ ເປັນປູ ເປັນນົກ ເປັນໝາ ເປັນໝູ ເປັນສັດຕ່າງໆ ມາກທີ່ສຸດ. ມັນບໍ່ໄດ້ຕ່າງເດ້ກັບທີ່ເພິ່ນເວົ້າໄວ້ວ່າ ສັດທັງຫຼາຍຕາຍແລ້ວນີ້ ສ່ວນມາກຈະລົງສູ່ອະບາຍຍະພູມ ສ່ວນຄົນທີ່ໄປສະຫວັນນະ ເທົ່າກັບເຂົາໂຄ ສ່ວນໄປອະບາຍຍະພູມເທົ່າກັບຂົນໂຄ. ແມ່ນຄວາມເພິ່ນເບິດເດ້. ຄືຈັ່ງເວົ້າເລື່ອງເຈົ້າຂອງເກີດມາແລ້ວນີ້ ເກີດເປັນຄົນຢູ່ເຈັດແປດຊາດນີ້ໜຶ່ງເດ້ ຈາກພະພຸດທະເຈົ້າມານີ້ ມາເຖິງປັດຈຸບັນນີ້ ເຈັດແປດຊາດນີ້ແຫຼະ. ນອກນັ້ນເປັນປາ ເກີດເປັນປາ ບໍ່ໄດ້ຕາຍໂດຍອາຍຸຂອງປາເດ້. ບາງທີກໍປາໃຫຍ່ສວບກິນມັ້ງ ໄດ້ເຈັດແປດມື້ເປັນປາລູກຄອກຢູ່. ສ່ວນມາກ ມາກທີ່ສຸດເປັນປາ ເປັນ 100 ຊາດ 100 ກວ່າພຸ້ນ. ເປັນປາແດ່ ເປັນງູແດ່ ເປັນກົບແດ່ ເປັນກົບຮອດບໍ່ທັນໄດ້ໃຫຍ່ຊ້ຳ ເປັນລູກຮວກລູກອອດຢູ່ ເຂົາກໍສ້ອນໄປກິນກໍມີ ງູກິນກໍມີ ປາອື່ນໆມາກິນກໍມີ. ນັ້ນແຫຼະ ອາຍຸບໍ່ໄດ້ເຖິງເຈັດແປດມື້ເທົ່າໃດຊ້ຳ ບາງຄລິບນັ້ນນະ. ນັ້ນແຫຼະ ນີ້ເວົ້າໃຫ້ຟັງນີ້ ເວົ້າໃຫ້ເກີດຄວາມສະຫຼົດໃຈ. ແຕ່ລະຄົນເກີດເປັນຮວກ ຢ່າງເກັ່ງກະພໍແຕ່ຫາງເບິດ ເປັນຂຽດ ເປັນກົບນ້ອຍ ຖືກງູກິນມັ້ງ ຖືກນົກກິນມັ້ງ ຖືກຄົນເອົາໄປກິນມັ້ງ. ນັ້ນ ອາຍຸມັນຊິໄປພໍ 10 ມື້ 20 ມື້ ວ່າທາງໃດ. ນີ້ຄືເວົ້າໃຫ້ພວກເຮົານັ້ນນ້ອມເຂົ້າມາຫາຕົວເອງ. ໂອ້ ເພິ່ນບຳເພັນມາຂະໜາດນີ້ ເພິ່ນພາວະນາມາຂະໜາດນີ້ ສ້າງບາລະມີຂະໜາດນີ້ ເພິ່ນຍັງສ່ຳນີ້ໜຶ່ງ ແລ້ວກູເດ? ໃຫ້ເຮົານ້ອມເຂົ້າມາຫາເຈົ້າຂອງ ແມ່ນບໍ່? ເກີດເປັນປາ 100 ກວ່າຊາດ ບໍ່ໄດ້ໃຫຍ່ຈັກເທື່ອ ເຂົາກິນກ່ອນ. ມັນໃຫຍ່ພໍສ່ຳໜຶ່ງນີ້ ບໍ່ແມ່ນໃຫຍ່ເຕັມທີ່ ກໍຖືກເບັດເຂົາມັ້ງ ຖືກສ້ອມເຂົາມັ້ງ ຖືກງູກິນມັ້ງ ຖືກນົກກິນມັ້ງ ນັ້ນ ມັນຍັງໜ້ອຍຕົວນີ້ ກັບບາບກຳທີ່ເຮົາເຄີຍທຳມາ. ນານໆໂຜ່ຂຶ້ນມາເປັນຄົນເທື່ອໜຶ່ງ ເອົາອີກແລ້ວ ສ້າງບາບສ້າງກຳອີກແລ້ວ. ແຕ່ນີ້ແຫຼະຈັ່ງວ່າ ຖ້າເວົ້າເລື່ອງຂອງກຳນະ ມັນເປັນເລື່ອງອະຈິນໄຕ ແຕ່ວ່າກໍຕ້ອງເວົ້າ ຕ້ອງເວົ້າ. ຖ້າບໍ່ເວົ້າເລື່ອງຂອງກຳ ເວົ້າເລື່ອງອະດີດອະນາຄົດ ບໍ່ເວົ້າເລື່ອງປັດຈຸບັນ ເປັນໄປບໍ່ໄດ້. ພະພຸດທະເຈົ້າເຮົາກໍສະແດງບຸບພະກຳອັນເປັນອະດີດຕະຊາດ ເຄີຍເກີດເປັນນົກພິລາບ ເຄີຍເກີດເປັນສິງໂຕ ເຄີຍເກີດເປັນຊ້າງ ເຄີຍເກີດເປັນງູ ເກີດເປັນກົບ ເກີດເປັນໝາ ໝາປ່າ ເກີດໝາໃນ ໂອ້ຍ ສາລະພັດສັດເດຍລະສານມາກ. ນີ້ແຫຼະທີ່ເວົ້າໃຫ້ຟັງ ເປັນຫຍັງຄືໃຫ້ພວກເຮົານ້ອມເຂົ້າມາໃສ່ຕົນເອງ. ປາດໂທ້ ເພິ່ນຂະໜາດນີ້ ເພິ່ນກໍຍັງວ່າເພິ່ນເກີດເປັນສັດເດຍລະສານມາກທີ່ສຸດ. ຕອນບຳເພັນຢູ່ນັ້ນ ຕາຍໄປມັ້ງ ຕາຍຄືນ ສາມຄືນ ສີ່ຄືນ ຈັ່ງຊີ້ ຕາຍແລ້ວກໍພຸ້ນ ຖ້າຊິເວົ້າເລື່ອງນິມິດ ເລື່ອງຝັນ ພຸ້ນໄປຕົກນະລົກ ໄປນັ່ງກິນໄສ້ເດືອນມັ້ງ ໄປເປັນເຫຍື່ອ ຄືໄປເປັນເຫຍື່ອຂຽດ ໄປເປັນຂຽດ ທີ່ເຮົາເຄີຍເອົາຂຽດໄປໃສ່ເບັດ ເກາະປາກມັນ ແລ້ວເບິ່ງປາໃຫຍ່ມາ ດີ້ນຕາຍ ນັ້ນຄືຕອນຕົກນະລົກ. ນັ້ນກໍຕັ້ງເທົ່າໃດແລ້ວເດ້ນັ້ນ ໃນແຄ່ຕົກ ຄືວ່ານັ້ນແຫຼະ ບາລະມີຂອງສິ່ງເຫຼົ່ານັ້ນ ໝາຍເຖິງບຸນກຸສົນຂອງກົບ ຂອງຂຽດ ຂອງປູ ຂອງປາ ມັນບໍ່ມາກ ມັນກໍເລີຍສັ້ນລົງ ຈົບເລັວແດ່. ນັ້ນແຫຼະ ນີ້ແຫຼະ ແທ້ວ່າເປັນເລື່ອງອະຈິນໄຕ ມັນຊິມາເອົາເນັດໆບໍ່ໄດ້ ມັນຊິມາເອົາແບບເປະໆໆ ຄືຄົນຄິດບໍ່ໄດ້. ເພາະຊັ້ນຖືວ່າເປັນສິ່ງທີ່ບໍ່ສົມຄວນກັນນຳເຂົ້າມາຄິດຫາເຫດຜົນ ແລ້ວກໍສະຫຼຸບລົງໄດ້ວ່າຜິດວ່າຖືກບໍ. ໃຫ້ພວກເຮົານັ້ນນ້ອມເຂົ້າມາ ໂອ້ ເປັນປາ 100 ກວ່າຊາດ ບໍ່ໄດ້ໃຫຍ່ເຕັມປາຈັກເທື່ອ ຖືກກິນກ່ອນ ງູກິນມັ້ງ ປາໃຫຍ່ກິນປານ້ອຍມັ້ງ ນີ້ ທັງເບິດນີ້ກໍລ້ວນແລ້ວແຕ່ເປັນສິ່ງທີ່ເຮົາກະທຳໄວ້ ເຮົາກໍເລີຍຕ້ອງຮັບຜົນຂອງມັນ. ທຳໄວ້ຍາມໃດ ອັນນີ້ກໍບອກບໍ່ໄດ້. ທຳໄວ້ກ່ອນກັບພະພຸດທະເຈົ້າອົງອື່ນກໍມີ ນັ້ນແຫຼະ. ການໃຫ້ຜົນຂອງກຳມັນຈຶ່ງບອກບໍ່ໄດ້ວ່າ ຜົນຂອງກຳອັນນີ້ຮັບຊາດໃດ ເຮັດໄວ້ແຕ່ຍາມໃດ ນັບປີນັບເດືອນໃຫ້ໄດ້ບໍ່? ບໍ່ຊັ້ນຊິເອີ້ນວ່າສິ່ງທີ່ບໍ່ຄວນຄິດ ບໍ່ຊັ້ນຊິບອກວ່າບໍ່ອາດສາມາດນັບເຂົ້າກັນໄດ້ ມີແຕ່ອຸປະມາໄດ້ແຄ່ກັບ ກັບໜຶ່ງໆ ພູເຂົາສູງ 500 ໂຍດຈັ່ງຊີ້ ມີແຕ່ແບບນີ້. ກັບນັ້ນກໍນັບຊາດໄດ້ຢູ່ບໍ່? ບໍ່ໄດ້. ແຕ່ແຄ່ນີ້ກໍໄດ້ແຄ່ 118 ຊາດ ເປັນຄົນຢູ່ແປດ ມາແລ້ວເຮັດບາບເຮັດກຳອີກແລ້ວ ລົງໄປໃໝ່ ຢູ່ພໍສ່ຳນີ້ເດ້. ນັ້ນແຫຼະ ທີ່ນຳມາເວົ້າໃຫ້ຟັງ ໃຫ້ທຸກຄົນນ້ອມເຂົ້າມາໃສ່ເຈົ້າຂອງເອງ ແລ້ວປຽບທຽບເຈົ້າຂອງເອງ. ເຮົາເຄີຍຂ້າກົບ ຂ້າປູ ຂ້າປາມານີ້ເທົ່າໃດ? ເວົ້າປະຈຳແນວຈັ່ງຊີ້ ເຮົາເຄີຍຂ້າກົບມາເທົ່າໃດໂຕ? ຂ້າຮວກມາເທົ່າໃດໂຕ? ປາມາເທົ່າໃດໂຕ? ປູມາເທົ່າໃດໂຕ? ຖິ້ມໝາກຫອຍ ຈີ່ຫອຍໃສ່ໄຟມາເທົ່າໃດໂຕ? ຂ້າຕະກະຕຸງ ຂ້າກະແຕນມາເທົ່າໃດໂຕ? ຊີວິດບ້ານນອກເຮົາກໍມີແບບນີ້ແຫຼະ ເປັນແບບນີ້. ຄວາມໂກດ ຄວາມກຽດ ຄວາມອາຄາດກັນ ເອົາຄວາມຈິງທີ່ເຈົ້າຂອງເປັນ ດີຕົວະເຮົາບໍ່ທັນໄດ້ຕາຍ ເຮົາຍັງພໍໄດ້ຟັງຢູ່. ເວລາເຮົາສູນໃຫ້ຄົນນັ້ນແຫຼະ ມັນຊິລົງນະລົກ. ຈິດສຸດທ້າຍ ໝາຍເຖິງອາລົມຄວາມຮູ້ສຶກສຸດທ້າຍ ທີ່ເຮົາຄິດເຖິງບຸກຄົນຜູ້ນັ້ນຜູ້ນີ້ ເວລາເຮົາບໍ່ພໍໃຈເຂົາ ບໍ່ວ່າແຕ່ຄົນເດ້ ເຮົາສູນໃຫ້ໝາກໍຄືກັນ ມັນກໍຕົກນະລົກໄດ້ຄືກັນ. ນັ້ນແຫຼະ ອັນນີ້ປຽບທຽບຂຶ້ນຢູ່ກັບ ບາດມັນຊິຂາດອອກຈາກລົມຫາຍໃຈຈິງໆ ຄວາມຄິດນີ້ ມັນພິກປັບໄປເລີຍກໍໄດ້. ອາດຈະໄປຄິດເຖິງໜອງນ້ຳ ຄິດເຖິງໜອງນ້ຳກໍໄປລະ ເດຍລະສານ ຄິດເຖິງປ່າກໍລະ ເດຍລະສານ ຄິດເຖິງດິນ ມື້ນີ້ກໍໄປລະ ເດຍລະສານ ໄປຈັ່ງຊີ້ເດ້. ນັ້ນແຫຼະ.